ଥିଲେ ସିନା ବାଜିବା, ନାଇଁ ଥିଲେ କୋଉଠୁ ବାଜିବା? ଆଉ ଏତ୍କି ନି, ଏତ୍କି ନି, ମୁଁ ତ କୁହେ ସବୁବେଳେ ଏକା ଦେଇ ଦେଇକିରି ପଳେଇ ଆସିବ, ସରିଲା କଥା। ଜୁହାର ଗୋ, ମୋର୍ ଫୁଫୁ ଶାଶୁ, ମସି ଶାଶୁ, ଯା, ଦେଢ଼ଶୁର, ତିନ୍ ହାତ ଦୁରିଆରୁ ଜୁହାର କରଛେଁ। ମୋର୍ ନାଁ ହଉଛେ ଲୁଟି। ମୋର୍ ସାଙ୍ଗରେ ଯିଏ ଲାଗୋଇ, ମୁଇଁ ତାକେ ଦିଆଇଁ ଧର। ମୁଇଁ ହଉଛେ ମହାନ୍ତ ଛୁଆ। ଆଉ ମହାନ୍ତ ଛୁଆ ହିସାବରେ ମୋର୍ ସକାଳୁ ଭାତଟା ତ ପ୍ରତ୍ୟେକ ଦିନ ରେଡି ହେଇଥାଏ। ଭାତ ସାଙ୍ଗରେ ବାଡ଼ିରେ ଟିକେ ପନିପରିବା ଲଗେଇଥାଇ ଗୋ, ମୋର୍ କେବେ ବି କିଣିକେ ନାଇଁ ପଡ଼େ। କେନ୍ ଦିନ କେମିତି କାଁ ଭାଁ ଯଦି ନାଇଁ କରି ପାରିଲି ତ କିଣିବି ନା, ନାଇଁ ନା କି କହୁଛ, ଯେନ୍ଟା ନାଇଁ ହିଆ ବାଡ଼ିରେ। ଯାହା ପନିପରିବାଟା ବାଡ଼ିରେ ଚାଷ କରିଥାଇ, ବିନା ସାର, ବିନା କେମିକାଲରେ, ପୁରା କେମିକାଲ ଫ୍ରି ଆମେ ଖାଇକେ ପାଉଛୁଁ। ଦେଖ, ଏଇଥର ହେଇଛି ଆମର ଜହ୍ନି ଆଉ ବାଇଗଣ ଫଳୁଛି, ଆଉ ଶାଗ୍ ଅଛି, ଭେଣ୍ଡି ଅଛି, ସବୁକେ ମିଶେଇ ଦେଇକିରି ଗୋଟେ ଘାଣ୍ଟ ବନେଇଦେବି ଆଉ ସୁନ୍ଦର ଭାବରେ ଖାଇ ଦେଇକିରି ମୁଇଁ ପଳେଇବି ବିଲ୍। ଆଉ ମାହାତ ଘର ମାନେ ତ ତୁମେ ଜାଣିଥିବ, ମାହାତ ପରିବାରର ଲୋକମାନେ ଅଧିକାଂଶ ଖଟିକେ ବହୁତ ଭଲ ପାନ୍। ଆଉ ଏଥର ମାହାତ ମାନେ ପୁରା ଷ୍ଟାଟସ୍ ମେଣ୍ଟେନ୍ କରିଛନ୍, ପୁରା ହାଇ ସୋସାଇଟିରେ ରହୁଛନ୍। ହଁ, ମାହାତ ମାନେ ବି ପୁରା ଅଛନ୍ ସେମିତି ହାଇ ଫାଇ, ମୁଇଁ ମନା କରୁକେ ନାଇଁ, କିନ୍ତୁ ମୁଇଁ ମାହାନ୍ତ ହିସାବରେ ମୋର୍ ଏତେ ହାଇ ଫାଇ ନାଇଁନି। ଆଉ ମୋର୍ ଯେମିତି ନର୍ମାଲ ଗୋଟେ ଲୁକ୍ ରହିବାର କଥା, ଠିକ୍ ସେମିତି ଭାବରେ ମୁଇଁ ରହୁଛେ। ତ ହଁ, ମୁଁ ଜାଣିଥିଲି ତୁମେ ତାପରେ ସେଇଭଳିଆ ବେଲି କରିବ ବୋଲି। ନାଇଁ, ନାଇଁ, ଜାଣିଥିଲି ନାଇଁ। ଆରେ ସକାଳୁ ଟିକେ ରହିଲେ ନା ହବ, ସକାଳୁ ଯିବି ମୁଁ, ମୋ ଦୁକାନଟା ଯିବି। ମୁଁ ସେ ମୋର ଧନ୍ଦାଟା ଟିକେ କରି ଆଇଲା ବେଳେ ନା, ଇଏ ତାର 10ଟା 11ଟା ବେଳେ ପଠେଇବ ଜିନିଷ ଆଣି। ଆଳୁଟା ଗୋଟେ ଆଣିକି ଆସିବି, ଖାଇକିରି ଯିବି, ଆଣିଦେବି, ତାପରେ ଆଉ ଯିବି ଦୁକାନ। ଦିଅ ଗୋଟେ ପିଆଜ। ମୁଁ କହୁଛେ 10ଟା 10:30 ବେଳେ ବିଲ୍ ଯିବି କିଲୋ ବେଳେ ମିଟିଂ ଯିବି ଶୁଣି ପାଇଲି ବେଳେ, ଜାଣି ବସେଇଛି ଚାର୍ଜରେ ଦେଖିଲା ବେଳେ। ଚାର୍ଜରେ ବସେଇଛେ, ମୁଁ କିସ କହିଲି ତମକୁ? ଏଟା କାହିଁ ପାଣି ପଡୁଛି ନା କିରା ପଡୁଛି ଯେ ଇଏ ହଉଛି, ଶବ୍ଦ ହଉଛି। ଆଗରୁ କାଟିଥିଲି, ଟିକେ ବଡ଼ ବଡ଼ କାଟି ଦେଇଛେ। ତାକେ ଟିକେ ସାନ କରିଦେବା। ଆଉ ଟାଇମ୍ ନାଇଁନି, ଜଲ୍ଦି ଖାଇକିରି ବିଲ୍ ଆଡ଼େ ଯିବା ଟିକେ। କାଲି ବର୍ଷା ହେଇଛି କି କି ହେଇଛି ଯେ, ତ ଯେତ୍କି ଯେମିତି ସମ୍ଭବ ହେବ କରିଦେଇକିରି। 10ଟା ବାଜିଗଲାଣି ଟାଇମ୍। ଜହ୍ନି ଦେଇଦେଲି, ଜହ୍ନି ଦେଇଦେଲି, ପିଆଜ ଦେଇଦେଲି, ରସୁଣ ଦେଇଦେଲି, ଟମାଟୋ ଦେଇଦେଲି। ତାପରେ ଦେଇଦେବା ଲୁଣ ଆଉ ଲୁଣ ଦେବି, ତାପରେ ଟିକେ ହାଲକା ପାଣି ଦେବି, ତାପରେ ନିକି ପାଗଟା କେମିତି କରିଛି, ଟିକେ ଫାଙ୍କା କରିଛି। ଏଠି ମୁଇଁ ତରକାରୀ ବସେଇଥିଲି ଆଳୁ ବାଇଗଣ, ଆଉ ସେଠି ବସେଇଛି ଜହ୍ନି। ଆମର ବ୍ରାହ୍ମଣ ବୈଷ୍ଣବ ବି ଅଛନ୍, ଭିନେ ଭିନେ ଖାଇମି, ତ ଆଳୁ ବାଇଗଣ ଜଣଙ୍କର ମୁହଁରେ ଯିବନି, ତାଙ୍କର ପାଇଁ ଭେଣ୍ଡି, ଇଏ ଜହ୍ନି ବସାଇଛି। ନେଇକିରି ଆସିଗଲି, ଜଲ୍ଦି ଖାଇଲେ ପୁଣି ଜଲ୍ଦି ଯିବା ବିଲ୍। ଚାଲ ଭାତ କରିବା। ଦେଖ କେତେ ସୁନ୍ଦର ହେଲା ଦେଖ। ହେଲେ ମୋର ତ ଏଇନା ଟେଷ୍ଟ କରବାର ସମୟ ନାହିଁ। ବଢ଼ିଆ ହେଇଛି। ଗ୍ୟାସଟା କେମିତି ଝର ଫୁଟୁଛି ଦେଖ। ଚାଲି ବିଲ୍। ପହଞ୍ଚିଗଲି ବିଲ୍। ଆଉ ଘାସମରା, ସେଇ ଗୁଣ୍ଡି ଘାସମରାଟା ମାରା ହେଇଥିଲା ଯେ ଦେଖ, ଏଇ ବୋଦାମ ପତ୍ର ଭଳିଆ ଏକା ପଚିକି ସଡ଼ି ଯାଇଛି। ବାକି ଆଉ କିଛି ଜିନିଷ ତ ମରକେ ନାହିଁ। କାନା ଏଗାରେ ବି ମାରିଥିଲି, ବ୍ୟାକ୍ କ୍ୟାମେରା କରିକି ଦେଖ। ଏ କାନାଗା ବି ଟିକେ ଇଏ ହେଇଗଲା ଭଳିଆ ହେଇଛି। ଦିନ ତ ବର୍ଷା ହେଲା, ଯେନ୍ ଦିନ ମାନୁ ସେଦିନଠୁ ବର୍ଷା ଢାଳୁଛି ଯେ ଢାଳୁଛି। ବର୍ଷାଟା ଟିକେ ଛାଡ଼ତା, ଖରା ଟିକେ ଦେତା ସିନା, ଯେ ମରୁ କି ନାଇଁ ମରୁ। ଦେଖ ମାର, ଏଠି କିଟା କାମ କି କରବ? ଏଇଆଡ଼େ ବି ମାରିଥିନୁ ଏଇଗା। ଏଇ ବାଦାମ ପତ୍ର ଭଳିଆ ହେଲେ ମରିଯାଇଛି ଏଇଗା ଦେଖ। ଖଣ୍ଡିଆ କରିଥିଲି ଯାଇ ବାଛି ଦିଏ। ଆଉ ଆଜି ଭଗବାନଙ୍କ ଦୟାରୁ ବର୍ଷା ଆଉ ନାଇଁ ଦଉ। ସବୁଦିନ ଖାଲି ବର୍ଷା ବର୍ଷା ହେଲେ ବି ଭଲ ନାଇଁ। କାଲକେ ଆଣିକିରି ହେଇଗା ମାରି ମୁରା ଦେଲେ ହେଇଗା କେତେ ନଟା ହେଇଛି ଦେଖ। ତାରପରେ ଯାହା ଗୁଟା ଦିଟା ରହା ଆସିକିରି ଟିକେ ଟାଣି ଟୁଣା ଦେଲେ ସରିଯିବା। ହ୍ୟାଲୋ ମାନେ, ମୁଇଁ ଆସିଛେଁ ବିଲକେ। ଆଉ ବିଲରେ ଆମର କେତକି ଘାସ ହେଇଛି ଦେଖ, ଏତେ ବଡ଼ ବଡ଼ ବିଲ ଗାରେ। ଆଉ ନଦୀ ଧାରେ ମୁଇଁ ଅଛେଁ ଏକଲା ନି, ତମେ ଟିକେ ଆସିକରି ସାଙ୍ଗ ଦେତ ହେଲେ କେଜାଣି ବେଗେ ସରିଯିତା। ହେଲେ କେହି ଆଜିକାଲି ଦୟା ନାଇଁ କରନ୍ କି କେହି କାହାକିକେ ସାହାଯ୍ୟ ସହଯୋଗ ନାଇଁ କରନ୍, ଡାକଲେ ବି ଲୋକ୍ ନାଇଁ ଆସନ୍। ସେ ଲାଗି ମୁଇଁ ଏକଲା ନି ଆସିଛେଁ। ଆଉ ଗୁଟେ ଦିନ ଆସିଥିଲି ଗଲା କାଲି ବର୍ଷା ଯେ ବର୍ଷା କଷିକିରି ବର୍ଷା ହେଲା, ସେଇ ପାଇଁ କାଲି ଆସି ନାଇଁ ପାରିଲି ବଳେ ଆଉ ଥରେ ଆଜି ଆସିଛେଁ। ସେଦିନ ଆସିଥିଲି ଯେ ସେପଟଟା ବାଛିଥିଲି, ଆଉ ଆଜି ଏପଟଟା ଅଛି। ଏଇଗା ଦେଖ କେତକି ଘାସ ହେଇଛି ବଳେ। ଆଉ କି କରବି, କାହାକିକେ ଡାକଲେ କେହି ବି ଶୁଣକେ ନାଇଁ। ବଳେ କହିଲି ଯାଏଁ ଟିକେ ଟିକେ ବାଛି କରି ଆସବି। ମୋକେ ଏକଲା ହାବଡ଼ିତା ନାଇଁ ଏଇ କାମଗା। ହେଲେ କି କରବ, ଘରେ ଦୁକାନ ଦେଖି କରି ଘରର କାମ ତ ଏମିତିରେ ବି ଚୁଟକିରେ ସରିଯାଉଛି। ଦୁକାନଟା ବନ୍ଦ କରି କରି ଆସଲା ବେଳେ 11ଟା 12ଟା ହେଇଯାଉଛି। ଆଉ ଲୋକମାନେ ଯେଉଁମାନେ ଆସିଥାନ୍ 9ଟା ବେଳୁ 8ଟା ବେଳୁ ଆସିଥାନ୍ ଯିଏମାନେ, ସେମାନେ ଆସିକରି ଦୁଇଟା ଲେଖା ବିଲ୍ ବାଛି ସାରନ୍ ବେଳେ ମୁଇଁ ଆସେ। ଆଉ ଆମର ବିଲ୍ ନା ଏତେ ଦୁରିଆ, 3 କିଲୋମିଟର ବିଲ୍ ଚାଲିକରି ଆସବ ବେଳେ ତ ଅଧା ଘଣ୍ଟା ଘଣ୍ଟେ ପହଞ୍ଚିକେ ଲାଗୁଛି। ବଳେ ପହଞ୍ଚୁ ପହଞ୍ଚୁ ତ 12ଟା ବାଜୁଛି, କାମ କରବ କେତେବେଳେ? ନାଇଁ ପାଇଲେ ଏମିତି ଅବସ୍ଥା ହେଇଯାଇ। ଗୁଟେ ଲୋକ୍ ଯଦି ସବୁଆଡ଼େ କାମ କରିବି କହେ, ଆଉ କୁଆଡ଼େ କୁଆଡ଼େ କରିବା? ଯାହାହେଲେ ବି କରିଛଇଁ ମାନେ ତ କରକେ ନି ପଡ଼ିଆ। ଆଲୁ କାମ ନାଇଁ କରକେ ଖୋଜନ୍। କେମିତି ଆମର ଲଗେଇକେ ଡାକନୁ ପଡ଼େ ନା ଗୋ। ଆଉ କେମିତି କହିନେ, ଆଉ କହିନେ ବିଲ୍ ଏ ତମର ବାଟଟା ଏତେ କାଦ, ଆଉ ବିଲ୍କେ ଆସୁଛ କାମ କରକେ ଲାଗି, ଆଉ କାଦରେ ନାଇଁ କାମ କରବ କି ବିଲ୍ରେ ମାର୍ବଲ ଲଗେଇ ଦେଇଥିମି ତୁମେ କାମ କରକେ ଲାଗି? ଲୁକାର ଏମିତି କହିମେ, ଆଇ କାଦରେ କାମ କରା କରୁଛି, ତୁମର ଏତେ କାଦ। ଆଉ ଜିନ୍ସ ପ୍ୟାଣ୍ଟ ବୁଟ ପିନ୍ଧି ପିନ୍ଧି ଆସମେ ବିଲ୍, ଜିନ୍ସ ପ୍ୟାଣ୍ଟ ପିନ୍ଧିକିରି ବିଲ୍କେ ଆସବ, ଆଉ ତୁମେ କେତେ କାମ କରବ? ଫେର୍ ଆଉ ଥରେ କେନ୍ତି 3ଟା ବାଜଲା ନାଇଁ ବାଜଲା ଯିବ, ଆଉ ଯାଇକିରି ଫେର୍ ଦୁକାନ ଖୋଲିବ। ଏମିତି କରୁ କରୁ ଟାଇମ୍ ଅଟକେ ନାଇଁ। ସେଇପାଇଁ ଏଇମାନେ ଫୁଟାଣି କରୁଛନ୍ ଆଉ କହୁଛନ୍ ଆମେ ନି ବୋଲି। ଆମର ଧାନ ଗାରୁ ବି ଉପର ହେଇଯାଇଛି ଦେଖ ଘାସ, ନାହେଲେ ଏଇଗାକେ ମୁଇଁ ଖାଲି ଏମିତି ଏମିତି ଚୁଟକି ମାରିକରି ଏଗାକେ ସବୁ ପାର କରିଦେତି। 8ଟା ବେଳୁ ଆସିତି, ଭାବ କେତେଟା ବାଜିତି? 8ଟା ବେଳେ ଆସିଲେ 9ଟା ବେଳେ ବିଲ୍କେ ପହଞ୍ଚିତି, 9ଟା ବେଳୁ 1 ଯାଏଁ ବାଜିତି, ଦୁଇଟା ତିନିଟା ବିଲ୍ ନିହାତି ବାଜିତି। ଆଉ ଏଠି ଟିକେ ସେଠି ଟିକେ ଅଛି ଏଇଗାକେ ତ, ଆଉ ଏତ୍କି ବିଲ୍ ତ ବିଲ୍, ମାରାଙ୍ଗ ବିଲ୍। ଏମିତି ଲୁକ୍ ଆଜିକାଲି ଆଉ ଟଙ୍କାଟା କିଛି ନାଇଁ। ଆଉ ଏଇଗାକେ ତ 2 ଦିନ ବୁଲଲେ ସରିଯିତା ଯେ କି କରବ, ମୁଇଁ ତ ପାର୍କେ ନାଇଁ। ହେତ୍କିନି କଥା ବି ଗୋ କାମ କର, ଦୂର ଦୂର ଇନା ଆସିକିରି ପହଞ୍ଚିଯାଏ। ଆସିକିରି ପହଞ୍ଚୁ ପହଞ୍ଚୁ ବର୍ଷାଟା କୁଆଡ଼େ ଥିଲା ଯେ ଛୁଆ ପିଲା ଧରିକିରି ଘଟକେଇ ଆନଲା ଥରେ, କୁକୁଡ଼ା ଡାଡ଼ି ମେତି ଇନା ବୋଲେ ତ ଯେମିତି ଖୁମ୍ପି ଦେବି ସେମିତି। ବଡ଼େ ଛତାଟା ଧରିକିରି ହେଡ଼େ ଠିଆ ହେଇ ରହିଲି, ଇନା ଓହ୍ଲେଇ ଯାଏ। ଏଇଟା ଏଇ ଖଣ୍ଡଟା ଟିକେ ବାଛଲି, ଆଉ ଏଇଟା ଅଛି, ହେଇ ଖଣ୍ଡଟା ଅଛି। ଏତ୍କି ସାରିଲେ ଫେର୍ ଯିବି, ଗଲେ ଫେର୍ ଆହୁରି ଯାଇକିରି ଦୁକାନ ଖୋଲିବି। ଦୁକାନ ନାଇଁ ଟିକେ ଡେରି ହେଇଛି ହେଲେ ସିଆଡ଼େ ଏମିତି ଏମିତି କୁଟା ମାରୁଛନ୍, କହୁଛନ୍ ଦୁକାନ କରିଛୁ ଆଉ ଖୋଲିବୁ ନାଇଁ ଟାଇମ୍ରେ, ଆମେ ତୋକେ ଜଗମୁ। ଏମିତି ମାର, କେଁ ଆଡ଼େ ସମ୍ଭାଳିବ, କେଁ ଘାଇଟା ସମ୍ଭାଳିବ ନାଇଁ ବୋଲେ ସିଆଡ଼େ ଆଉ ଇଆଡ଼େ ଦେଖିଲା ବେଳେ ଏମିତି ହେଉଛି। ଆଉ କି କରବ? ବିଲ୍ ହେଇକରି ଘାସ ନାଇଁ ନା ଜଙ୍ଗଲ ହେଇକରି ଭାଲୁ ବାଘ ଭାଲୁ ନାଇଁ ରହିମେ, ରହିଲେ ବି ଏକାକେ ସଫା କରକେ ପଡ଼ିଆ। ଆଉ ହଉ ତେବେ ବାଇ ବାଇ, ରହୁଛେଁ, ହେଁ। ଏ ବିଲ୍ଟା ସରଲା ଫାଇନାଲରେ। ଚାଲ ଟିକେ ପାଣି ଦେଖି ଆସବା, ଆମର ଛଲକାରେ କେତେ ପାଣି ଚାଲିଛି। ଓ, କି ପାଣି ଚାଲିଛି ପୁରା ଗୁଟା। ଏଇ ଯେତ୍କି ଖମାର ଦେଖୁଛ, ଏଇ ଖମାର ଗୁଟାର ପାଣି ଆସୁଛି ଆଉ ଏଇଠି ବାହାରୁଛି। ଗୁଟେ ଛୁଟିଆ ନାଳର ପାଣି ଯାଉଛି। ଗାଧି କଲେ ବି ଗାଧି ହେତା, କେତେ ସଫା ପାଣି ପୁରା। ତ ସେ ବିଲ୍ଟା ସାରିଲି, ଆର ବିଲ୍ଟା ଟିକେ ଯୁଆଡ଼େ ବେଶୀ ଥିଲା ସେଆଡ଼େ ଟିକେ ବାଛିଦେଲି, ଆଉ ପଳେଇ ଆସୁଛେଁ। ଟାଇମ୍ 3:30 ହେଲାନି, ଆଉ ମୋର୍ ଟାଇମ୍ ବି ହେଲାନି। ଘରେ ଗଲେ ପୁଣି ଖାଲି ଘାଣ୍ଟି ହେବାର କଥା। ଏଠି ଟିକେ, ସେଠି ଟିକେ, ସେଠି ଟିକେ, ବିଲେଇ ଯେମିତି ସାତ ଘର ମୁହଁ ମାରେ, ସେମିତି ସାତ ଥର ସାତ ଆଡ଼େ ହେବାର କଥା। ବଳେ କହିଲି ପଣାଇ, ଇନା ହେଲେ କି ମୁଇଁ ବିଲ୍ଟା ସାରି ପାରବି। ସେଇ ଧାରା ଧାରିରେ ବି ଲୁକ୍ ନାଇଁ କେହି, ଏକଲା ନି ବାଛୁଥିଲି। ସେଇଗା ଯିଏ ବାଛବାର କଥା ବି ଯାଇକେ ନାଇଁ, ଆଉ ଯେଙ୍ଗା ଆଗୁ ବାଛୁଥିଲେ ସେମାନେ ସାରି ଦେଇଛନ୍। ଆଉ ଇନା ଯିମି ଏକଲା ନି ବାଛୁଥା ନଦୀ ଧାରେ। କି କରବ, ଜର ଆସଲା ବେଳେ ଯାଇ ନାଇଁ ପାରଲି ବୋଲି ମୋର ରହିଗଲା, ନାଇଁଲେ ମୁଇଁ କେତେ ଦିନରୁ ସାରି ଦେଇଥିତି। ମୋର ବି ଟାଇମ୍ ହେଇଯାଉଛି, ଇଆଡ଼େ 12ଟା ବାଜି ଯାଉଛି, 3:30 ବାଜୁ, 3:30 ବାଜୁ ବାଜୁ ଆସିଥିବ ବୋଲେ 4:15 ଗାରେ ଯାଇ ଘରେ ପହଞ୍ଚିବ। କି କରବ ଏମିତିରେ କାମ। ମାନେ ମୋର ବୟସ ଯେତ୍କି, ଏତ୍କି ଦିନ ଭିତରେ ମୁଇଁ ଗୁଟେ କଥା ଶିଖକେ ପାଇଲି କି ତମର ଜୀବନରେ ଯାହା ଜିନିଷଟା ବି କମ୍ ଥିବା ନା, ମାନେ ଯାହାଟା ବି ଟିକେ କମି ଥିବା, ପ୍ରତ୍ୟେକ ମଣିଷର ତ କିଛି ନା କିଛି କମି ଅଛି। କିଛି ଲୋକଙ୍କର ଦେଖାଯାଏ କି ନାଇଁ, ଆଉ କିଛି ଲୋକଙ୍କରଟା ସମସ୍ତେ ଦେଖିପାରୁଛନ୍। ତ ସେମିତି ତମର କିଛି ବି କମି ଥିବା ନା, ଯଦି ଲୋକମାନଙ୍କର ପାଖରେ ଜଣା ଥିବା, ଲୋକମାନେ ଜାଣିଥିବେ, ତାହେଲେ ସେଇ କମିଟାକେ ନି ଦେଖିକିରି ସବୁବେଳେ, ସେଇ କମିଟାକେ ଦେଖିକିରି ସବୁବେଳେ ତମକେ ନିଚା ଦେଖେଇକେ ଚେଷ୍ଟା କରମି। କିଛି ଗୋଟେ କଥା କହୁଛ, ତାହେଲେ ସେଇ ଜାଗାଟା, ମାନେ ସେଇ ପଏଣ୍ଟଟାକେ ଯାଇକିରି ପହଞ୍ଚିଯିମି। କରବ ଲୋକମାନେ ଆଉ ଗୋଟେ ଲୋକକୁ ହର୍ଟ କରବାର ପାଇଁ ଏତ୍କି ଟିକେ ବି ଛାଡ଼ନ୍ ନାଇଁ ଜାଗା। ବାକି ସବୁ ଲୋକ ନାଇଁ, କିଛି ଲୋକ ଅଛନ୍, ଜାଣିଛନ୍ ସେ ଜିନିଷ କି ସେ ଜାଗା କି ସେଇ ଅସୁବିଧାଟା ଦେଇକିରି ଯେଉଁମାନେ ଗତି କରିଛନ୍, ସେମାନେ କେବେ ବି ସେ ଜିନିଷଟାକେ ନେଇକିରି କହିବେ ନାଇଁ କି କୁହନ୍ ନାଇଁ। ବାକି ମୋକେ କିଛି ଫରକ ନାଇଁ ପଡ଼େ, ଯୋଉ ଜିନିଷଟା ହେଲେ ବି କିଛି ବି ଫରକ ନାଇଁ ପଡ଼େ। କିନ୍ତୁ ମଣିଷର ମନ ବୋଲି ତ ଗୋଟେ ଜିନିଷ ଅଛି, ଦୁଃଖ ତ ନିହାତି ଲାଗେ, ଦୁଃଖ ତ ନିହାତି ଲାଗେ ମନ ଭିତରେ ହେଉ କି ଘରେ ଏକଲା ଥିଲାବେଳେ ସେ ଜିନିଷଟା ଭାବିଲା ବେଳେ ନିହାତି ଗୋଟେ କଷ୍ଟ ଲାଗେ।